morning, good morning. ສະບາຍດີ ສະບາຍດີທຸກຄົນເນາະ. ເອົາ ວັນນີ້ກໍໄດ້ມີໂອກາດເນາະ ເຮົາກໍຈະມີໂອກາດໄດ້ໜູນໃຈພີ່ນ້ອງເນາະ. ເອົາ ດຽວ fixing this a little bit. Okay, it's good. ນະມັດສະການ ຟັງເພງຂອງພີ່ປຸກ ອັນຊະລີເນາະ ອັນຊະລີ ຈົງຄະດີຈິດ ເປັນພະພອນຢ່າງມາກມາຍ ແລະ ເປັນບົດເພງທີ່ໃຫ້ຄວາມຫວັງ ແລະ ກະໜູນໃຈເນາະ ໃນບົດເພງທີ່ວ່າເອີ້ນວ່າເປີດໃຈ ແລະ ເປັນເພງທີ່ມັກ ເປັນເພງທີ່ມີຄວາມໝາຍ. ໂອ້ ຫຼາຍປີແລ້ວເພງນີ້ ບໍ່ຕ່ຳກວ່າ ໂອ້ຍ ບໍ່ແມ່ນ ເກືອບຈະຮອດເຖິງ 30 ປີແລ້ວນະ ປະມານຢ່າງຕ່ຳຕ້ອງແມ່ນ 28 ອາດຈະເຖິງ 30 ປີແລ້ວເພງນີ້ເນາະ. ເອົາ ຟັງເພງ ແລ້ວກໍຈະໜູນໃຈນຳກັນເນາະ ເປັນເພງທີ່ມັກ ຟັງນຳກັນ. ເພງນີ້ບອກວ່າເປີດໃຈເນາະ ຟັງໄປນຳກັນ ມີຄວາມໝາຍດີເພງນີ້. ສະບາຍດີຕອນເຊົ້າ. ໃຈກໍຄົງຄິດໄປ ວ່າມີໃຜຈະມາເຫັນໃຈ ຫວັງໄປກໍຄົງເສົ້າໃຈ ເຈີບັນຫາທີ່ໜັກໃຈ ຍາມໃດໄມ່ໄຫວໃຜແບ່ງເບົາ ຍາມທີ່ໃຈຮ້າວຮານ ແຕກສະຫຼາຍກາຍເປັນທຸລີ ທ້ອໃຈໄມ່ມີ ຮ່ຽວແຮງ ຂໍພຽງໃຫ້ເຮົາເປີດໃຈ ໃຫ້ອົງພະເຢຊູເຂົ້າໄປຊ່ວຍແບ່ງເບົາ ມອງດ້ວຍຕາ ແຕ່ຫົວໃຈສຳຜັດພະອົງ ຂໍພຽງໃຫ້ເຮົາເປີດໃຈ. ສະບາຍດີພີ່ນ້ອງ ສະບາຍດີ. ຂອບຄຸນພະເຢຊູ. ນະມັດສະການເພງ ອັນຊະລີ ທຳໃຫ້ໃຈໝົດຫວັງຈະສູ້ໄປ ພຽງເປີດຫົວໃຈ ຢ່າຫວັ່ນໄຫວໃຫ້ໃຈລົ້ມລົງ ຂໍພຽງໃຫ້ເຮົາຖ່ອມໃຈ ຂໍພຽງໃຫ້ເຮົາເປີດໃຈ ພະເຢຊູເຂົ້າໄປຊ່ວຍແບ່ງເບົາ ມອງດ້ວຍຕາ ແຕ່ຫົວໃຈສຳຜັດພະອົງ ຂໍພຽງໃຫ້ເຮົາເປີດໃຈ ໃຫຍ່ມາກມາຍ ປ່ຽນມາເປັນພະລັງ ຄວາມຫວັງທີ່ຢາກພົບເຈີ ຫາກເປີດໃຈ. ເປີດໃຈ ເປີດໃຈ. ຮາເລລູຍາ. ສະບາຍດີ ອັບລັງ ສະບາຍດີ ນິ ສະບາຍດີ ບຸນໄໝ ເມືອງ ສະບາຍດີ ບົວສະຫວັນ ສະບາຍດີ ແຈນ. ຂໍພຽງໃຫ້ເຮົາເປີດໃຈ ພາເຢຊູເຂົ້າໄປ. ສະບາຍດີ ອຳພັນ ສະບາຍດີ. ຄົນມອງດ້ວຍຕາ ແຕ່ໃຈສຳຜັດພະອົງ. ຂໍພຽງໃຫ້ເຮົາເປີດໃຈ. ສະບາຍດີ ສະບາຍດີ ແມ່ຄຳວັນ ຄຳໄພ ແມ່ນຄຳວັນ ແມ່ນ ສະບາຍດີ ສະບາຍດີ ຮູ້ ສະບາຍດີ ເອົາ ສະບາຍດີ ພະເຈົ້າເສີມກຳລັງເດີ. ນາລິສາເນາະ ລືມຊື່ ໄປອ່ານເບິ່ງ ໂອເຄ ລືມຊື່ sorry sorry ສະບາຍດີ. ເອົາ ຂອບຄຸນພະເຈົ້າເນາະ ຕື່ນມາໃນເຊົ້າວັນໃໝ່ ດື່ມນ້ຳສອກນ້ຳຊາ ໂອ້ ຂອບຄຸນພະເຢຊູ. ວັນນີ້ກໍເປັນອີກວັນໜຶ່ງເນາະ ຈະມາແບ່ງປັນ ແລະ ກະໜູນໃຈໃນເລື່ອງລາວທີ່ຈະບອກວ່າ ການທີ່ເຮົາຈະຮູ້ຈັກຄົນນີ້ ເຮົາຈະຮູ້ດ້ວຍວິທີໃດ ຮູ້ດ້ວຍແບບໃດເນາະ ການຮູ້ຫົວໃຈຄົນ. ໂອເຄ ເຮົາຈະເບິ່ງໄປນຳກັນເນາະ ໃນພະຄຳຂອງພະເຈົ້າ ເພາະວ່າຄົນເຮົານີ້ ສະບາຍດີກຸນ ໂອ້ ໄປຮອດກຸງເທບພຸ້ນລະວະ ເຫັນພີ່ນ້ອງທັກທາຍເຂົ້າມາ. ຄົນເຮົາເນາະ ເຮົາຕາມກຳລັງຂອງມະນຸດ ຄວາມສາມາດຂອງມະນຸດນີ້ ມະນຸດບໍ່ສາມາດຮູ້ຈັກກັນໄດ້ດອກ ເພາະວ່າທຸກຢ່າງທີ່ເປັນມະນຸດນີ້ ເຮົາມີຂີດຈຳກັດ ຄວາມຮູ້ ຄວາມສາມາດ ກຳລັງ ທຸກຢ່າງ ເພາະມະນຸດມີຂີດຈຳກັດເນາະ. ແຕ່ວ່າເຮົາສາມາດຮູ້ຄົນ ແລະ ຮູ້ສະຖານະການໂດຍພະເຈົ້າອົງພະວິນຍານບໍລິສຸດນະ ແລະ ໂດຍຜ່ານພະຄຳຂອງພະອົງ. ເອົາ ເຮົາຈະເບິ່ງໄປນຳກັນເນາະ ໃນພະຄຳຂອງພະເຈົ້າໃນ ຢູ່ທີ່ສະຫະລັດເປັນຕອນເຊົ້າເດີ. ໂອເຄ ທາງພຸ້ນກໍຄົງຈະເປັນຕອນເດິກເນາະ ຕອນປະມານ 2 ທຸ່ມກວ່າເນາະ ທາງປະເທດໄທ 8 ໂມງກວ່າໆ ທາງປະເທດລາວ. ເອົາ ທາງປະເທດເມກາຈະເປັນປະມານຕອນ 8 ໂມງເຊົ້າເນາະ ທາງຢູໂຣບກໍຄົງຈະເປັນຕອນບ່າຍຕອນທ່ຽງແລ້ວເນາະ. ສະບາຍດີແມ່ແປງ God bless you too. ເອົາ ດຽວພົບກັນເດີ ຟື້ນຟູ ອີກ 2 ເດືອນເທົ່ານັ້ນ ອະທິຖານເຜື່ອກັນ ດຽວພົບກັນທັງໃກ້ທັງໄກ. ເຮົາຈະເບິ່ງໃນພະຄຳຂອງພະເຈົ້າ ແຕ່ລະມື້ແຕ່ລະວັນ ບາງຄັ້ງນີ້ກໍມັນອົດໃຈບໍ່ໄດ້ເນາະ ອົດໃຈທີ່ຈະແບ່ງປັນບໍ່ໄດ້ ທີ່ເຮົາໄດ້ຮັບສິ່ງດີໆເຂົ້າມາໃນຊີວິດ ບໍ່ວ່າຈະເປັນພະຄຳຂອງພະເຈົ້າ, ກຳລັງໃຈ, ສັນຕິສຸກ, ຄວາມຫວັງທີ່ພະເຈົ້າພະວິນຍານບໍລິສຸດ ອົງພະເຢຊູຄຣິດໄດ້ປະທານໃຫ້ຟື້ນຟູໃນຈິດໃຈ ເມື່ອໄດ້ຮັບການສຳຜັດແລ້ວກະອົດບໍ່ໄດ້ທີ່ຢາກມາແບ່ງປັນເນາະກັບພີ່ນ້ອງ ແຕ່ລະມື້ແຕ່ລະວັນ. ໂອເຄ ເຮົາເບິ່ງໄປນຳກັນ ຢູ່ໃນມັດທາຍເດີ ມື້ນີ້ ມັດທາຍ ໃນຫົວຂໍ້ໃນພາສາລາວເພິ່ນວ່າ ສິ່ງທີ່ເຮັດໃຫ້ມະນຸດຊົ່ວມົວໝອງເນາະ. ອັນນ່າ ໂອເຄ ໃນມັດທາຍບົດທີ 14 ຂໍ້ ມັດທາຍບົດທີ 14 ຂໍ້ 10 ໄປເນາະ ຂໍ້ 10 ໄປ. ພະຄຳພີບອກວ່າ ແລ້ວພະອົງຊົງເອີ້ນເອົາປະຊາຊົນ ແລະ ຊົງກ່າວກັບເຂົາວ່າ ຈົ່ງຟັງ ແລະ ເຂົ້າໃຈຊາ. ບໍ່ແມ່ນສິ່ງທີ່ເຂົ້າໄປໃນປາກນັ້ນ ທີ່ເຮັດໃຫ້ມະນຸດຊົ່ວມົວໝອງ, ແຕ່ສິ່ງທີ່ອອກມາຈາກປາກມະນຸດນັ້ນແຫຼະ ທີ່ເຮັດໃຫ້ມະນຸດຊົ່ວມົວໝອງ. ຂະນະນັ້ນພວກສາວົກທູນຖາມພະອົງວ່າ, ທ່ານຊາບແລ້ວຫຼືວ່າ ເມື່ອພວກຟາຣິຊາຍໄດ້ຍິນຄຳກ່າວດັ່ງນັ້ນ ເຂົາກໍເສຍໃຈ. ພະອົງຊົງຕອບວ່າ, ໄມ້ທຸກຕົ້ນທີ່ພະບິດາຂອງເຮົາ ຜູ້ຊົງສະຖິດໃນສະຫວັນ ບໍ່ໄດ້ຊົງປູກໄວ້ ຈະຕ້ອງລົກ ລົບເສຍ ຊ່າງ ໂອເຄ ຊ່າງເຂົາເຖາະ ເຂົາເປັນຄົນ ເຂົາເປັນຄົນນຳຄົນຕາບອດ. ຖ້າຄົນຕາບອດຈູງຄົນຕາບອດ ເຂົາທັງສອງກໍຈະຕົກລົງຂຸມ. ຝ່າຍເປໂຕທູນພະອົງວ່າ ຂໍທ່ານໂຜດແກ້ໄຂຄຳອຸປະມານີ້ໃຫ້ພວກຂ້ານ້ອຍແດ່. ສາວົກຂອງພະເຢຊູບໍ່ເຂົ້າໃຈ ເພາະພະເຢຊູເວົ້າເປັນການປຽບທຽບຄຳອຸປະມາ ແລ້ວເປໂຕຈຶ່ງຢາກໃຫ້ພະເຢຊູອະທິບາຍຄຳປຽບທຽບ ຫຼື ຄຳອຸປະມາ. ຂໍ້ 17 ພວກທ່ານບໍ່ໄດ້ສັງເກດ ຫຼືວ່າສິ່ງໃດທີ່ເຂົ້າໄປໃນປາກ ກໍລົງໄປໃນທ້ອງ ແລ້ວກໍຖ່າຍອອກມາ, ແຕ່ສິ່ງທີ່ອອກມາຈາກປາກກໍອອກມາຈາກໃຈ. ສິ່ງທີ່ອອກມາຈາກປາກກໍອອກມາຈາກໃຈ. ສິ່ງນັ້ນແຫຼະເຮັດໃຫ້ມະນຸດຊົ່ວມົວໝອງ. ຄັນເວົ້າຫຍັງນະ ສິ່ງທີ່ມັນເປື້ອນ, ສິ່ງທີ່ມັນຊົ່ວມົວໝອງ ຫຼື ຄວາມບາບນະ ມັນເປັນເລື່ອງຂອງພາຍໃນ ໃນຈິດໃຈນີ້ແຫຼະ, ໂຕສິ່ງທີ່ມັນຢູ່ພາຍໃນນີ້ເນາະ. ເພາະວ່າຄວາມຄິດຮ້າຍ ເລີ່ມຈາກຄວາມຄິດ, ເລີ່ມຈາກພາຍໃນເນາະ, ຄວາມຄິດຮ້າຍ, ການຂ້າຄົນ, ການຫຼິ້ນຊູ້ສູ່ເມຍ, ການຜິດຊາຍຍິງ, ການລັກຊັບ, ການເປັນພະຍານບໍ່ຈິງ, ການນິນທາ ກໍອອກມາຈາກໃຈ. ໂອເຄ ສິ່ງເຫຼົ່ານີ້ແຫຼະທີ່ເຮັດໃຫ້ມະນຸດຊົ່ວມົວໝອງ. ແຕ່ການຮັບປະທານອາຫານບໍ່ລ້າງມືນັ້ນ ບໍ່ໄດ້ເຮັດໃຫ້ມະນຸດຊົ່ວມົວໝອງ. ໂອເຄ ເຮົາຈະມາເບິ່ງໃນເລື່ອງໂຕນີ້. ສະບາຍດີພີ່ນ້ອງເດີ ທັງລາວທັງໄທ. ສະບາຍດີ. ໃຜນະ ອາຈານໂກບໍ? ໃຜອີກ? ຮິງບໍ? ເນາະ ບໍ່ຮູ້ວ່າມາຈາກແຂວງໃດ. ສະບາຍດີ ອ້ອຍເນາະ ຈາກອັນຊຽງໃໝ່. ຮູ້ແຕ່ວ່າອ້ອຍຈາກຊຽງໃໝ່ ແຕ່ວ່າຮິງນີ້ມາຈາກໃສ? ມາຈາກບໍ່ແກ້ວບໍ ຫຼືມາຈາກທາງເໜືອບໍເນາະ? ເອົາ ພີ່ນ້ອງຈະຢູ່ໃສກໍແລ້ວແຕ່ເນາະ ຈະຢູ່ລາວ ຢູ່ໄທ ຢູ່ໃນຈຸດໃດກໍແລ້ວແຕ່ ກໍບໍ່ເປັນຫຍັງ ຮັກແພງກັນ ຢ້ຽມຢາມຖາມຂ່າວກັນ. ເຮົາກັບມາຫາໃນວັນນີ້ຈະໜູນໃຈວ່າ ເຮົາຈະຮູ້ເຖິງຈິດໃຈ ຮູ້ຄົນດ້ວຍວິທີໃດເນາະ. ສະນັ້ນໃນໂຕນີ້ນີ້ເຮົາເຫັນວ່າເນາະ ໃນໂຕນີ້ເຫັນວ່າ ພະເຢຊູບອກວ່ານະເນາະ ເລື່ອງຂອງເລື່ອງກໍຄືວ່າ ໃນມັດທາຍບົດທີ 14 ເນາະ ຂໍ້ 20 ຂໍ້ 20 ນີ້ ບັດສຸດທ້າຍພະເຢຊູວ່າ ແຕ່ການທີ່ຮັບປະທານອາຫານບໍ່ລ້າງມືນັ້ນ ກໍບໍ່ໄດ້ເຮັດໃຫ້ມະນຸດຊົ່ວມົວໝອງ. ສະນັ້ນຢູ່ທີ່ນີ້ນະ ມີກຸ່ມໜຶ່ງເປັນກຸ່ມ ເຂົາເອີ້ນວ່າກຸ່ມເຄັ່ງສາສະໜາ ຫຼືວ່າເຄັ່ງແບບທຳຕົວຄືວ່າເປັນຄົນທີ່ແບບຮັກ ແລະ ຢຳເກງພະເຈົ້າ ຄືກຸ່ມພວກນັກສາສະໜາ ກໍຄືພວກຟາຣິສີ ຫຼືພວກຟາຣິຊາຍເນາະ. ພາສາລາວກໍພວກຟາຣິຊາຍ ພາສາໄທກໍວ່າຟາຣິສີ. ພວກນີ້ນີ້ພະຍາຍາມທີ່ແບບໂຈມຕີຈັບຜິດ ເມື່ອສາວົກຂອງພະເຢຊູທຳສິ່ງໃດໃນເລື່ອງພາຍນອກ ແລ້ວກໍຕີຄວາມໝາຍໄປໝົດເນາະ ແຕ່ວ່າເຂົາບໍ່ໄດ້ເຂົ້າໃຈ ຫຼື ເຫັນສິ່ງທີ່ຢູ່ພາຍໃນ. ແຕ່ພະເຈົ້າ ພະເຢຊູຄຣິດນີ້ ພະອົງສົນໃຈສິ່ງທີ່ຢູ່ພາຍໃນ. ສະນັ້ນ ພວກນີ້ອາດຈະເຫັນ ພວກຟາຣິສີນີ້ອາດຈະເຫັນສາວົກຂອງພະເຢຊູອາດຈະ ຫຼືວ່າປະຊາຊົນເນາະ ຄົນອາດຈະ ເວລາກິນເຂົ້າກິນຫຍັງ ອາດຈະບໍ່ໄດ້ ອາດຈະຟ້າວຟັ່ງບໍ ຫຼືບໍ່ໄດ້ມີໂອກາດລ້າງມືໃນລັກສະນະນີ້ແຫຼະ. ແລ້ວກໍບອກວ່າ ໂອ້ ແບບຄວາມໝາຍກໍແບບຕີຄວາມໝາຍວ່າມັນເປື້ອນຫຼາຍໆສິ່ງຫຼາຍຢ່າງເນາະ. ບາງທີເຫດການໃນສະພາບການແຕ່ລະບ່ອນແຕ່ລະທີ່ກໍບໍ່ເໝືອນກັນ. ພະເຢຊູຈຶ່ງບອກວ່າການຮັບປະທານອາຫານທີ່ບໍ່ໄດ້ລ້າງມືນະ ສິ່ງເຫຼົ່ານັ້ນມັນບໍ່ໄດ້ແບບວ່າ ບໍ່ໄດ້ເຮັດໃຫ້ມະນຸດຊົ່ວມົວໝອງ. ແຕ່ສິ່ງທີ່ເຮັດໃຫ້ມະນຸດເປື້ອນຊົ່ວມົວໝອງນັ້ນ ສິ່ງທີ່ມັນຢູ່ພາຍໃນຈິດໃຈຂອງມະນຸດ. ພະເຢຊູຈຶ່ງບອກວ່າເນາະ ອັນນີ້ແຫຼະ ສິ່ງທີ່ອອກມາຈາກປາກ ກໍອອກມາຈາກໃຈ. ໃນຈຸດນີ້ຄືຈຸດທີ່ເຮົາຈະຮູ້ຈັກຄົນ. ແຕ່ລະມື້ແຕ່ລະວັນພວກເຮົາຢູ່ກັບຄົນຢູ່ໃນສັງຄົມໃນບົນໂລກນີ້ ແລ້ວເຮົາຟັງວ່າມີຫຍັງທີ່ອອກມາຈາກປາກຄົນຫັ້ນ. ຄົນທີ່ມີບັນຫາຫຼາຍ ມີຄວາມທຸກອັນໃດກໍແລ້ວແຕ່ທີ່ຢູ່ໃນສະໝອງນີ້ ທີ່ມັນຄ້າງຄາຢູ່ໃນສະໝອງ ໃນຈິດໃຈຂອງມະນຸດນີ້ ມັນຈະອອກມາ ຈະສຳແດງອອກມາແບບທາງປາກນີ້ແຫຼະ ຈະເວົ້າ. ເຫັນບໍ່? ຄົນທີ່ມີຄວາມທຸກຫຼາຍກໍມີແຕ່ຈົ່ມບໍ່? ຈົ່ມ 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 ແບບວ່າສະໝອງຈິດໃຈນີ້ເຕັມໄປດ້ວຍກັບຄວາມກົດດັນ ແລະ ສິ່ງທີ່ມັນ ຄວາມກົດດັນຢູ່ໃນສະໝອງໃນຈິດໃຈ ມັນກໍອອກມາຈາກທາງປາກ. ສະນັ້ນ ອັນນີ້ຄືຈຸດໜຶ່ງທີ່ເຮົາສາມາດທີ່ຈະຮູ້ຈັກຄົນ. ເຮົາຟັງວ່າສິ່ງທີ່ອອກມາຈາກປາກຂອງຄົນນີ້ ເປັນຄຳເວົ້າແບບໃດ? ຄຳເວົ້າທາງລົບ, ສິ່ງທີ່ເວົ້າທາງລົບ ເພາະໃຈຂອງຄົນນີ້ເຕັມໄປດ້ວຍທາງລົບ. ເມື່ອຖ້າໃຈຂອງຄົນເຕັມໄປດ້ວຍຄວາມອິດສາບັງບຽດ, ຢ້ານລື່ນຢ້ານເຫຼືອ, ກໍຊິເວົ້າອອກມາຊັ້ນແຫຼະ. ມີແຕ່ໂຈມຕີ, ມີແຕ່ໂຈມຕີຄົນລົ້ມ, ທັບຖົມ, ຢຽດຫຍັນຄົນອື່ນ. ສະນັ້ນ ບໍ່ວ່າຈະເປັນຄຳເວົ້າ ໃນຍຸກນີ້ກະອາດຈະໃຊ້ການຂຽນເນາະ, ບໍ່ແມ່ນແຕ່ການຂຽນ, ເມື່ອຄົນລະບາຍຂຽນອອກມາຍາວໆນະ ເປັນທາງລົບນະ, ອັນນັ້ນແຫຼະຄືສິ່ງທີ່ຢູ່ໃນໃຈຂອງຄົນ. ເຮົາສາມາດອ່ານການຂຽນກໍໄດ້ ຫຼື ເຮົາສາມາດຟັງສິ່ງທີ່ຄົນເວົ້າເນາະ. ສິ່ງໃດທີ່ມັນເຕັມລົ້ນໃນທາງລົບພາຍໃນ ມັນກໍອອກມາຈາກປາກ. ບໍ່ວ່າລົບ ຫຼື ບວກ, ຖ້າຄົນທີ່ເຕັມລົ້ນໃນທາງບວກເນາະ ກໍຈະເວົ້າແຕ່ທາງບວກອອກມາ. ຄົນທີ່ຈົມຢູ່ໃນບັນຫາ, ຈົມທຸກ, ຈົມຍາກ, ຈົມຄວາມອຸກອັ່ງ, ມີແຕ່ຄວາມກົດດັນ, ມີແຕ່ຄວາມໂສກເສົ້າ, ຄວາມວ່າງເປົ່າເນາະ. ພີ່ນ້ອງເຫັນບໍ່ ພວກອັນນະ ພວກບັນດາໂສດທັງຫຼາຍທີ່ບໍ່ມີຄູ່ຄອງ, ຈົ່ມຢາກໄດ້ເນື້ອຄູ່ບໍ່? ແລ້ວກໍລະບາຍອອກມາ ຄຳເວົ້າຂຽນອອກມາແນວນັ້ນ ເພ້ອຝັນກ່ຽວກັບເລື່ອງ ເພາະວ່າຫຍັງ? ເພາະຈິດໃຈວ່າງເປົ່າ. ເພາະຈິດໃຈວ່າງເປົ່າ ເພາະຢາກໄດ້ຄົນທີ່ເຂົ້າໃຈ, ຄົນທີ່ຮັກ, ຢາກໄດ້ເນື້ອຄູ່ບໍ? ຢາກໄດ້ຜູ້ນັ້ນ ແບບວ່າເພາະຈິດໃຈມັນວ່າງເປົ່າ. ເມື່ອຈິດໃຈວ່າງເປົ່າແລ້ວກໍຈະບັນລະຍາຍອະທິບາຍອອກມາກ່ຽວກັບ ບໍ່ວ່າຈະເປັນຄຳເວົ້າ ຫຼື ການຂຽນ ກ່ຽວກັບເລື່ອງເນື້ອຄູ່ ເລື່ອງຄວາມຮັກ ເພາະພາຍໃນຈິດໃຈຫິວໂຫຍຄວາມຮັກ ຫຼື ຄວາມອົບອຸ່ນ ຫຼື ຄວາມທີ່ຊອກຫາຄົນທີ່ຮັກ ຄົນທີ່ຈະເຂົ້າໃຈ. ສະນັ້ນມັນບໍ່ແຕກຕ່າງກັບຄົນທີ່ມີຄວາມກົດດັນໃນຮູບແບບໃດ ເພາະວ່າການເປັນມະນຸດໃນບົນໂລກນີ້ເຕັມໄປດ້ວຍເນາະ ເຕັມໄປດ້ວຍຄວາມກົດດັນ ແລະ ບັນຫາທີ່ແຕກຕ່າງກັນ. ບາງຄົນກໍເປັນຄົນທີ່ຂາດເຂີນໃນດ້ານວັດຖຸ ຫຼື ໃນດ້ານຈິດໃຈ, ຂາດສັນຕິສຸກ, ຂາດກຳລັງໃຈ. ຍົກຕົວຢ່າງຄືຂາດກຳລັງໃຈ ຫຼື ຂາດຄວາມຫວັງ ກໍແບບມັນເຕັມໄປດ້ວຍພາຍໃນ ແລ້ວກໍຄິດວ່າ ໂອ້ ມັນເປັນໄປໄດ້ບໍ່? ເຮົາເຮັດແບບນີ້ ເຮົາເຮັດແບບນັ້ນ ຊີວິດຂອງເຮົານີ້ມັນຈະດີຂຶ້ນບໍ່? ມັນຈະມີຄວາມຫວັງ ແບບມັນຂາດກຳລັງໃຈ ມັນຂາດຄວາມຫວັງ ແລະ ພາຍປາກຂອງຄົນນີ້ມັນຈະລະບາຍອອກມາເນາະ. ສະນັ້ນ ພະເຢຊູນີ້ເວົ້າຢ່າງຊັດເຈນວ່າ ຢູ່ໃນມາທາຍບົດທີຫຍັງ? ບົດທີ 14 ເນາະ ຂໍ້ 17 ວ່າ ແຕ່ສິ່ງທີ່ອອກມາຈາກປາກກໍອອກມາຈາກໃຈ. ອັນນີ້ຄືສິ່ງທີ່ເຮົາຮູ້ໃຈຂອງມະນຸດ. ຢາກຮູ້ໃຈ ຢາກຮູ້ຄົນນີ້ຟັງຫຼາຍໆນະ. ພະຄຳພີໃນຢາກອບ ຢາໂກໂບວ່າ ຈົ່ງໄວໃນການຟັງ. ແນ່ນອນ ຟັງພະເຈົ້າ, ຟັງພະສຸລະສຽງຂອງພະເຈົ້າ, ຟັງພະວິນຍານ ແລ້ວກໍຟັງຄົນ. ເມື່ອເຮົາຟັງຫຼາຍໆນີ້ ເຮົາຈະໄດ້ຂໍ້ມູນວ່າ ໂອ້ ຟັງຄົນນີ້ ຜູ້ນີ້ເປັນແບບນີ້ ເປັນແບບນີ້. ຟັງເນາະ ຟັງຫຼາຍໆ, ໄວໃນການຟັງ, ຊ້າໃນການເວົ້າ ແລະ ໃນການຮ້າຍ. ຈັ່ງຊັ້ນ ການທີ່ຢູ່ໃນໂລກສັງຄົມນີ້ ຄົນທີ່ເຂົາເອີ້ນວ່າຄົນທີ່ໜ້າຫວ້າຍຫຼັງຫຼອກ, ຄົນທີ່ສອງໜ້າ, ຄົນທີ່ສອງລີ້ນ, ຄົນທີ່ສອງໃຈ, ຄົນທີ່ແບບໃສ່ໜ້າກາກນະ ມັນມີມາກມາຍ. ຕົວະຕົ້ມ ຕົ້ມຕຸນກັນ ອຶກກະທຶກນຶກນອງເນາະ. ສຳມະປິ ມື້ເຊົ້ານີ້ເນາະ ມື້ເຊົ້ານີ້ໄດ້ຍິນຂ່າວ ມີຜູ້ສາວໄທຫຼອກຜູ້ບ່າວຈີນ ຜູ້ບ່າວໄຕ້ຫວັນ ຫຼອກວ່າຊິແບບຮັກກັນແມ່ນຫຍັງແຫຼະ ແລ້ວຜູ້ບ່າວທັງຈີນບໍ ໄຕ້ຫວັນ ກໍສົ່ງເງິນມາເປັນລ້ານພຸ້ນເດ້ ມາສ້າງເຮືອນວ່າຈະຢູ່ຮ່ວມກັນ. ຜູ້ສາວນີ້ກໍເອົາເງິນໄປກິນເລີຍ ແບບຈົນຜູ້ບ່າວໄຕ້ຫວັນນີ້ແຫຼະ ຈົນບິນມາຈາກໄຕ້ຫວັນ ແລ້ວເອົາທະນາຍຄວາມ ເອົາຜູ້ແປມາ ມາຕາມຫາຜູ້ສາວ ຜູ້ສາວໄທນີ້ ຜູ້ນີ້ນະ ແບບເຂົາເອີ້ນວ່າ ຍິ່ງເຮົາຢູ່ໃນຍຸກສຸດທ້າຍ ການຫຼອກລວງ ການຕົວະເຍົ້າ ການຕົ້ມຕຸນ ການໃນໂຊຊຽວມີເດຍນີ້ເຕັມໄປເບິດອີກເນາະ. ບາງເທື່ອເຂົາກໍສົ່ງຂໍ້ຄວາມມາວ່າແນວນັ້ນແນວນີ້ ສະນັ້ນໃຫ້ລະມັດລະວັງເນາະ. ສະນັ້ນເຮົາໄດ້ຍິນຢູ່ສະເໝີບໍ່ ຄົນເຮົານີ້ຮູ້ແຕ່ໜ້າແຕ່ບໍ່ຮູ້ໃຈ. ສະນັ້ນການທີ່ເຮົາຈະຮູ້ໃຈຄົນນີ້ນະ ກໍຄືຫຍັງ? ກໍຄືເຮົາຟັງເນາະ ແລ້ວກະປັດຈຸບັນນີ້ຫຼາຍສິ່ງຫຼາຍຢ່າງສອນເຮົານີ້ ໃຫ້ເຮົາລະມັດລະວັງທີ່ເຮົາຈະບໍ່ເປັນຄົນທີ່ເຊື່ອຄົນງ່າຍ. ແມ້ແຕ່ທ່າມກາງບັນດາຄຣິສຕຽນ ຫຼືຜູ້ບອກວ່າເຊື່ອໃນພະເຈົ້າ ຫຼືທຳພັນທະກິດ ແລະ ການງານຂອງພະເຈົ້ານະ ກໍລະມັດລະວັງເໝືອນກັນ ເພາະວ່າເຮົາບໍ່ຮູ້ໃຈ ເຮົາຮູ້ແຕ່ໜ້າ. ບາງຄົນນີ້ ເພາະວ່າເລື່ອງອັນນີ້ນະ ມັນບໍ່ແມ່ນເລື່ອງໃໝ່ພີ່ນ້ອງ. ຂ້ານ້ອຍກໍເຕືອນພີ່ນ້ອງ ພີ່ນ້ອງລາວໄທຢູ່ໃນບົນໂລກນີ້ ຖ້າເຮົາບໍ່ລະມັດລະວັງນີ້ ເຮົາເອງຈະເປັນຜູ້ເຈັບໃຈ ເປັນຜູ້ຖືກຫຼອກເນາະ. ສະນັ້ນການທີ່ເຮົາຈະຮູ້ຈັກຄົນ ເຮົາຟັງ ເຮົາລະມັດລະວັງ ເຮົາຟັງຄຳເວົ້າຂອງເຂົາ ແລະ ຄຳເວົ້າທີ່ອອກມາຈາກປາກ ຫຼື ການຂຽນອັນໃດກໍແລ້ວແຕ່ນີ້ ມັນຈະລະບາຍອອກມາ ແລະ ໃນມຸມມອງຂອງການຕົ້ມຕຸນກໍລະມັດລະວັງແບບທີ່ວ່າ ອາດຈະເວົ້າໃນຄວາມອ່ອນຫວານອ່ອນໂຍນ ຫຼື ຄຳສັບດີໆ ແຕ່ວ່າເມື່ອເຮົາເພິ່ງກັບພະເຈົ້າ ພະວິນຍານບໍລິສຸດນີ້ນະ ພະອົງຈະໃຫ້ເຮົາຮູ້ ແລະ ສາມາດສຳຜັດໄດ້ວ່າ ໂອ້ ອັນນີ້ນີ້ມັນບໍ່ຄັກບໍ່ແນ່ແລ້ວ. ສະນັ້ນການທີ່ເຮົາມີຊີວິດທີ່ຕິດສະໜິດກັບພະເຈົ້າເນາະ ໃນອົງພະວິນຍານບໍລິສຸດ ແລະ ໃນພະຄຳຂອງພະເຈົ້ານີ້ ພະອົງຈະເປັນຜູ້ເປີດເຜີຍ ພະອົງຈະເປັນຜູ້ສຳແດງໃຫ້ເຮົາຮູ້ ໃຫ້ເຮົາເຂົ້າໃຈວ່າ ໂອ້ ອັນນີ້ນີ້ມັນເປິ ມັນເປື້ອນ ມັນບໍ່ສົດໃສ ມັນແບບພ້ຽນໆ ມັນຈັ່ງໃດຈັ່ງໜຶ່ງນະ. ເພາະວ່າມັນບໍ່ເປັນທຳມະຊາດໃນຄວາມງົດງາມ ແລະ ຈິດໃຈຂອງເຮົາ ວິນຍານຂອງເຮົາ ເຮົາກໍບໍ່ສາມາດສຳຜັດໄດ້ ຖ້າເຮົາເພິ່ງໃນອົງພະວິນຍານບໍລິສຸດ. ໃນພະຄຳຂອງພະເຈົ້າຢູ່ໃນ 1 ໂກລິນໂທ 1 ໂກລິນບົດທີ 2 ໃນຂໍ້ 10 ເນາະ ທີ່ບອກວ່າ ພະວິນຍານບໍລິສຸດນະເນາະ ພະອົງຊົງຊາບ ແລະ ຊົງຮູ້ທຸກສິ່ງ ແມ້ແຕ່ຄວາມລ້ຳເລິກຂອງພະເຈົ້າ. ສະນັ້ນ ໃຜກໍຕາມທີ່ເດີນໄປກັບພະວິນຍານບໍລິສຸດ ມີຊີວິດທີ່ຕິດສະໜິດກັບພະອົງນີ້ ພະອົງຈະເປີດເຜີຍ ພະອົງຈະສຳແດງໃຫ້ຮູ້ວ່າ ອັນນີ້ນີ້ບໍ່ຄັກແລ້ວ. ເຮົາຟັງເບິ່ງອັນນີ້ ເຮົາສຳຜັດ ບໍ່ແມ່ນເຮົາດອກ ພະວິນຍານບໍລິສຸດຈະເປີດຕາເຮົາ ແລະ ຈະໃຫ້ເຮົາສຳຜັດວ່າ ບຸກຄົນຜູ້ນີ້ເປັນໃນລັກສະນະແບບນີ້ ເປັນໃນລັກສະນະແບບນີ້. ເຮົານີ້ບໍ່ມີຄວາມສາມາດທີ່ຈະຮູ້ເຖິງໃຈຄົນດອກ. ບໍ່ມີມະນຸດຄົນໃດຈະສາມາດຮູ້ໄດ້. ແຕ່ພະເຈົ້າອົງພະວິນຍານນີ້ຮູ້ທຸກສິ່ງ. ພະຄຳພີບອກວ່າ ແມ້ແຕ່ຄວາມລ້ຳເລິກຂອງພະເຈົ້າ ແລະ ເຮົາຮູ້ຄົນດ້ວຍຫຍັງ? ດ້ວຍຄຳເວົ້າຂອງຄົນ. ພີ່ນ້ອງຢູ່ກິນໃນໂລກສັງຄົມ ພີ່ນ້ອງຈະຢູ່ປະເທດໃດ ຢູ່ໃນສະພາບການໃດກໍແລ້ວແຕ່ ລົມກັບໃຜ ຜູ້ໃດຈະເຂົ້າມາໃນຊີວິດຂອງເຮົາ ຈະໃກ້ຈະໄກນະ ເຮົາຟັງ ຟັງວ່າສິ່ງທີ່ເວົ້າອອກມາຈາກປາກຂອງຄົນເນີ້ຍ ຫຼື ການຂີດການຂຽນນະ ມັນຕົງກັບພະຄຳຂອງພະເຈົ້າບໍ່ເນາະ? ອັນນີ້ຄືການສັງເກດເດີ. ແຕ່ວ່າໃນຈຸດນີ້ ໃນເລື່ອງລາວທີ່ໄດ້ອ່ານໄປໃນບົດທີມັດທາຍບົດທີ 14 ນີ້ ກຳລັງເວົ້າເຖິງເລື່ອງການຟັງ ເລື່ອງຟັງຄຳເວົ້າຂອງຄົນເນາະ. ຈັ່ງຊັ້ນ ຂ້ານ້ອຍເອງກໍຜູກພັນກັບຄົນອອກໆເຂົ້າໆຢ່າງມາກມາຍ. ເຮົາກໍຟັງ ຟັງຄຳເວົ້າຂອງຄົນ. ເວລາຄຳເວົ້າຂອງຄົນນີ້ ເຮົາບໍ່ພຽງແຕ່ຮູ້ເລື່ອງຂອງພາຍໃນຈິດໃຈ ຮູ້ເລື່ອງຂອງ ແບບເຂົາເອີ້ນວ່າ ບາງຄັ້ງພະວິນຍານບໍລິສຸດນີ້ຈະໃຫ້ເຮົາຮູ້ວ່າ ຜູ້ນີ້ນີ້ ໃນຄວາມເຊື່ອ ໃນຄວາມເຂົ້າໃຈນີ້ ຈະຢູ່ໃນລະດັບນີ້. ບໍ່ແມ່ນເຮົາເກັ່ງເດ້ ພະວິນຍານບໍລິສຸດເປັນຜູ້ເປີດເຜີຍ ເປັນຜູ້ສຳແດງໃຫ້ເຮົາສາມາດຮູ້. ແລະ ຖ້າຍົກຕົວຢ່າງເນາະ ບໍ່ວ່າແຕ່ເລື່ອງຂອງຄວາມເຊື່ອ ບໍ່ວ່າຈະເປັນເລື່ອງຂອງຈິດໃຈ ແລະ ເວລາເຮົາຟັງຄົນນີ້ ເຮົາກໍຈະສາມາດວ່າ ໂອ້ ຜູ້ນີ້ ເຂົາເອີ້ນວ່າຊີວິດ ຈະມີ ແມ້ແຕ່ມີເລື່ອງກ່ຽວກັບເລື່ອງຄວາມຮູ້ ເລື່ອງຄວາມເຂົ້າໃຈ ເລື່ອງມາລະຍາດ ການສຶກສາ ຫຼື ສິດຂອງຄົນ ມີນິສິດແບບນິໄສໃຈຄໍແບບໃດ. ເມື່ອເຮົາຟັງຫຼາຍໆ ເຮົາກໍຈະຮູ້ວ່າ ຜູ້ນີ້ນະ ມີບຸກຄະລິກລັກສະນະແບບນີ້ ເພາະວ່າຄົນນັ້ນຈະເວົ້າອອກມາ ເວົ້າອອກມາ ຄວາມໂງ່ ຄວາມສະຫຼາດ ອັນໃດກໍຈະນີ້ອອກມາທາງປາກເລີຍລະ. ເປັນຫຍັງຈຶ່ງເວົ້າຈັ່ງຊັ້ນ? ເພາະວ່າມັນຢູ່ໃນຈິດໃຈ ມັນຢູ່ໃນຈິດໃຈ ມັນກໍຈະເວົ້າອອກມາໃນຮູບແບບນັ້ນເນາະ. ສະນັ້ນ ສິ່ງສຳຄັນກໍຄືເລື່ອງສິ່ງທີ່ມັນຢູ່ພາຍໃນ ພາຍໃນຂອງມະນຸດນະ ທີ່ເຮັດໃຫ້ຊົ່ວມົວໝອງ ແລະ ການທີ່ເຮົາຈະຮູ້ຈັກພາຍໃນ ຮູ້ຈັກຫົວໃຈຂອງຄົນ ຄືການຟັງ. ເພາະພະຄຳພີພະເຢຊູວ່າ ສິ່ງທີ່ອອກມາຈາກປາກຫັ້ນ ກໍອອກມາຈາກໃຈ. ພີ່ນ້ອງເຫັນບໍ່? ເວລາຄົນໃຈຮ້າຍເນາະ ແບບຮ້ອງແບບໃສ່ຄຳຫຍາບຄາຍນະ ຄຳຫຍາບຄາຍ ແລ້ວກໍເພາະວ່າຈິດໃຈມັນເກີດໝຸດໝິດ ມັນໃຈຮ້າຍ ມັນຈຶ່ງສຳແດງອາການ ຫຼື ຄຳເວົ້າອອກມາເນາະ. ຈັ່ງຊັ້ນ ເຮົາຂອບຄຸນພະເຢຊູສຳລັບທີ່ມີພະຄຳຂອງພະເຈົ້າ ໃນການຮຽນຮູ້ ໃນການສັງເກດ. ອັນນີ້ແຫຼະ ເລື່ອງການໃຊ້ຊີວິດ ກໍຄືການໃຊ້ຊີວິດຜ່ານພະຄຳຂອງພະເຈົ້າ ຜ່ານອົງພະວິນຍານບໍລິສຸດເນາະ. ແລະ ໂດຍສະເພາະເຮົາຢູ່ໃນໂລກສັງຄົມ ເຮົາຊິຢູ່ໃສກໍແລ້ວແຕ່ ເຮົາກໍຢູ່ກັບຄົນ. ບັດນີ້ການທີ່ເຮົາຈະຮູ້ຫົວໃຈ ຫຼື ຮູ້ຄົນນີ້ ມັນຈະຊ່ອຍໃຫ້ເຮົາທີ່ວ່າຈະຮັບສະຖານະການແບບໃດ ຜ່ານກັບຊີວິດຂອງຜູ້ນີ້ ຜ່ານຄຳເວົ້າ ຜ່ານການກະທຳ ຜ່ານອາລົມ. ເມື່ອເຮົາຮູ້ແລ້ວ ເຮົາກໍສາມາດຫຼີກລ່ຽງຈາກບຸກຄົນແບບນີ້ແບບນີ້ ຫຼື ເຮົາຈະຕ້ານທານ ຫຼື ຈະຮັບສະຖານະການກັບບຸກຄົນແບບນີ້ເປັນແບບໃດ. ໂອ້ ຜູ້ນີ້ມີຄວາມສາມາດແບບນີ້ ຜູ້ນີ້ເປັນຄົນປາກໄວ ຜູ້ນີ້ເປັນຄົນ ເຮົາຈະຮູ້ດອກພີ່ນ້ອງ ພະວິນຍານບໍລິສຸດຈະໃຫ້ເຮົາຮູ້ ແລະ ພະຄຳຂອງພະເຈົ້າເປັນຈຸດ ເປັນຫຼັກຖານໃນການທີ່ເຮົາຈະສັງເກດໄດ້ວ່າ ໂອ້ ບຸກຄົນຜູ້ນີ້ ຜູ້ນີ້ເປັນແບບນີ້ເນາະ. ສະນັ້ນ ເຮົາຟັງເບິ່ງສິ່ງທີ່ອອກມາຈາກປາກເນາະ ຈາກປາກ ມັນກໍອອກມາຈາກໃຈ. ຜູ້ໃດມີຮາກຂົມຂື່ນຫຼາຍ ຜູ້ໃດມີຄວາມເຈັບປວດຫຼາຍ ຜູ້ໃດທີ່ມີບາດແຜ ມີປົມດ້ອຍກັບຊີວິດຫຼາຍ ມີຄວາມກົດດັນຫຼາຍ ຫຼື ມີແມ້ແຕ່ຄວາມອິດສາ ບັງບຽດ ຢ້ານລື່ນ ຢ້ານເຫຼືອ ຟັງນະ ຟັງຄຳເວົ້າ ມັນຈະບໍ່ເປັນທາງບວກລະ ມັນຈະມີແຕ່ລົບອອກມາ ມີແຕ່ການຕຳໜິ ມີແຕ່ການຕິຕຽນ ອັນນີ້ກໍບໍ່ຄັກ ອັນນັ້ນກໍບໍ່ດີ ມັນຈະມາໃນຮູບແບບນັ້ນ ມີແຕ່ໂຈມຕີຄົນອື່ນ ຕິຕຽນຄົນອື່ນໃນຮູບແບບນັ້ນເນາະ. ແຕ່ວ່າຄົນທີ່ມີ ທີ່ຫົວໃຈທີ່ສະອາດ ທີ່ຫົວໃຈທີ່ບໍລິສຸດ ຫຼື ພາຍໃນຫົວໃຈນີ້ ມີແຕ່ສິ່ງດີໆ ຄຳເວົ້າອອກມາກໍຈະມີແຕ່ສິ່ງດີໆ. ຍົກຕົວຢ່າງ ຖ້າບຸກຄົນໃດທີ່ເຕັມລົ້ນກັບຄວາມຊື່ນຊົມຍິນດີ ກັບສັນຕິສຸກ ກັບຄວາມຮັກ ກັບກຳລັງ ຄວາມຫວັງ ປາກຂອງຄົນນັ້ນກໍມີແຕ່ໜູນໃຈ ມີແຕ່ສິ່ງທີ່ທາງບວກອອກມາເນາະ. ຍົກຕົວຢ່າງຄື ພະຄຳພີກໍບອກວ່າ ຜູ້ໃດມີຄວາມຊື່ນຊົມຍິນດີຫຼາຍ ໃຫ້ສັນລະເສີນພະເຈົ້າ. ສະນັ້ນ ອີກໃນຈຸດໜຶ່ງທີ່ເຮົາສາມາດເຫັນວ່າ ໂອ້ ບຸກຄົນນີ້ເຕັມໄປດ້ວຍຄວາມຊື່ນຊົມຍິນດີ ເຕັມໄປດ້ວຍສັນຕິສຸກ. ປາກຂອງຄົນນີ້ກໍມີແຕ່ສັນລະເສີນພະເຢຊູ, ປາກຂອງຜູ້ນັ້ນກໍມີແຕ່ນະມັດສະການ, ມີແຕ່ຂອບຄຸນ, ຂອບຄຸນ, ນະມັດສະການ, ສັນລະເສີນ. ບໍ່ມີ ເພາະວ່າພາຍໃນມັນບໍ່ມີຄວາມທຸກລະ, ມັນບໍ່ມີຊ່ອງວ່າງທີ່ຈະລະບາຍຄວາມທຸກ ຫຼື ທາງລົບອອກມາເນາະ. ສະນັ້ນ ເຮົາຂອບຄຸນພະເຢຊູສຳລັບພະຄຳຂອງພະອົງ ທີ່ສອນເຮົາໃນການເຮົາຮຽນຮູ້ໃນໂລກຂອງສັງຄົມ. ອັນນີ້ມັນບໍ່ແມ່ນພຽງແຕ່ວ່າເລື່ອງຂອງມະນຸດ, ມັນບໍ່ແມ່ນພຽງແຕ່ເລື່ອງຂອງຮ່າງກາຍ. ການທີ່ເຮົາຈະຮູ້ຈັກເລື່ອງເລິກ, ເລື່ອງຂອງຝ່າຍວິນຍານ, ເລື່ອງຈິດໃຈຂອງຄົນ, ກໍເມື່ອຊີວິດຂອງເຮົາຕິດສະໜິດກັບອົງພະວິນຍານບໍລິສຸດ, ເພາະພະອົງຮູ້ທຸກສິ່ງ, ພະອົງຈະເປີດເຜີຍ, ພະອົງຈະສຳແດງ. ບາງຄັ້ງນີ້ເຮົາຟັງນະພີ່ນ້ອງ, ຟັງໜ້ອຍດຽວ ເຮົາກໍຮູ້ລະ ຜູ້ນີ້ເປັນແບບນີ້. ບໍ່ໄດ້ຟັງຫຼາຍ, ຟັງໜ້ອຍດຽວ, ຟັງຄຳເວົ້າອອກມາ, ຟັງນ້ຳສຽງ, ຟັງແບບສຳຫຼວດ ສັງເກດທ່າທີ, ເຮົາກໍຮູ້ລະ ເປັນແບບນັ້ນແບບນັ້ນ. ອັນທີ່ເຮົາຮູ້ນີ້ບໍ່ແມ່ນເຮົາ, ພະວິນຍານບໍລິສຸດຜູ້ຢູ່ໃນເຮົາ ເປີດເຜີຍ ແລະ ຊ່ອຍເຮົາຮູ້ຈັກບຸກຄົນເນາະ. ຂອງລາວເອງກໍມີປະສົບການກັບຄົນນີ້ມາກມາຍໃນຕົງນີ້ ກະສ່ວນຫຼາຍກໍຈະຟັງ ແລະກໍສັງເກດເຖິງເຫດການຂອງບຸກຄົນເນາະ. ອັນນີ້ຄືສິ່ງທີ່ເຮົາຈະຮູ້ຫົວໃຈຂອງຄົນ ມັນຈະຊ່ອຍໃຫ້ເຮົາທີ່ຈະຫຼີກລ່ຽງບັນຫາ ຫຼື ອຸປະສັກ ທີ່ຈະບໍ່ເຂົ້າໄປຫຍຸ້ງກ່ຽວຂ້ອງໃນຈຸດນັ້ນຈຸດນີ້ກັບຜູ້ນັ້ນຜູ້ນີ້ເນາະ. ມັນບໍ່ມີຜູ້ໃດຈະປົກປ້ອງຮັກສາສິດຂອງເຮົາ ແນ່ນອນ ນອກຈາກພະເຈົ້າ. ແລະ ເຮົາເວົ້າແບບມະນຸດນີ້ ເຮົາຕ້ອງຮູ້ຈັກຈະຮັກສາແນວຄິດຈິດໃຈຂອງເຮົາ. ອັນນີ້ເປັນວິທີການຮັກສາ. ເປັນຫຍັງຫຼາຍຄົນນີ້ ເມື່ອມາພົບກັບພະເຈົ້າ, ມາເຊື່ອໃນພະເຢຊູ, ມາເດີນໃນເສັ້ນທາງຂອງພະເຢຊູ ໃນການຟື້ນຟູໃນອົງພະວິນຍານບໍລິສຸດ, ທຳອິດເຮົາຕື່ນເຕັ້ນ, ເຮົາມ່ວນ, ເຮົາຊື່ນ, ເຮົາລ່າເລີງ, ເຮົາແຈ່ມໃສ. ແຕ່ຕໍ່ມາລະ ຈິດໃຈຂອງເຮົາມັນກໍໂສກເສົ້າ, ສະໝອງເຮົາມັນກໍວຸ່ນວາຍ, ມັນສັບສົນ, ເພາະເຮົາບໍ່ຮູ້ຈັກທີ່ຈະປົກປ້ອງ, ທີ່ຈະຮັກສາ. ເມື່ອເຮົາຮຽນຮູ້ທີ່ຈະປົກປ້ອງ, ທີ່ຈະຮັກສາ, ເຮົາສາມາດຢູ່ໃນຄວາມສະຫງົບສຸກໄດ້, ເຮົາກໍສາມາດຢູ່ໃນເສລີພາບ ແລະ ໄຊຊະນະ ຫຼື ມີສິດຢູ່ໃນພະພອນທີ່ພະເຈົ້າໄດ້ປະທານແກ່ເຮົາ. ສະນັ້ນເຮົາຕ້ອງຮຽນຮູ້ທີ່ຈະປົກປ້ອງ, ທີ່ຈະຮັກສາສິດຂອງເຮົາເນາະ. ອາຈານເປົາໂລນະເນາະ, ອາຈານເປົາໂລໄດ້ທູນຂໍຕໍ່ພະເຈົ້າ ຢູ່ໃນ 1 ເທສະໂລນິກເນາະ, 1 ເທສະໂລນິກບົດທີ 5 ຂໍ້ຫຍັງ ຂໍ້ 23 ເດີ. ອາຈານເປົາໂລທູນຕໍ່ພະເຈົ້າພະບິດາ ບອກວ່າ ຂໍພະອົງຊົງໂຜດປະທານສັນຕິສຸກ, ຊົງບັນດານໃຫ້ເຈົ້າທັງຫຼາຍ ໃຫ້ເຈົ້າທັງຫຼາຍເປັນຜູ້ບໍລິສຸດຮຽບຮ້ອຍ, ຊົງຮັກສາ, ການຮັກສາ, ການປົກປ້ອງຮັກສາ. ເປົາໂລກໍຍັງອະທິຖານໃຫ້ພະເຈົ້າເນາະ, ແລ້ວເຮົາກໍມີພາກສ່ວນດ້ວຍ. ແນ່ນອນ ພະເຈົ້ານີ້ 100 ເປີເຊັນລະ, ພະອົງຮັກ, ພະອົງປົກປ້ອງ, ພະອົງຮັກສາ, ແຕ່ເຮົາເອງນີ້ກໍຕ້ອງຮຽນຮູ້ທີ່ຈະປົກປ້ອງຮັກສາສິດຂອງເຮົາກໍເຊັ່ນດຽວກັນເນາະ. ເປົາໂລກໍບອກວ່າ ຂໍພະເຈົ້ານະ ຊົງໂຜດຮັກສາຈິດວິນຍານ, ຈິດໃຈ ແລະ ຮ່າງກາຍຂອງພວກເຈົ້າເນາະ, ບໍ່ໃຫ້ມີຂໍ້ຕຳໜິຕິຕຽນ ໃນເມື່ອພະອົງ ຄືພະເຢຊູຄຣິດເນາະ ຂອງເຮົາທັງຫຼາຍ ຄືພະເຢຊູຄຣິດຈະສະເດັດມາປາກົດ. ສະນັ້ນ ແນ່ນອນ ພະເຈົ້າກໍຕ້ອງການເຮົາອະທິຖານອ້ອນວອນເພື່ອຊຶ່ງກັນແລະກັນ, ໃຫ້ພະເຈົ້າປົກປ້ອງ, ໃຫ້ພະເຈົ້າຮັກສາໃນສິດຂອງເຮົາທຸກບ່ອນທຸກທີ່. ແຕ່ພ້ອມກັນນັ້ນ ເຮົາຕ້ອງຮຽນຮູ້ທີ່ຈະປົກປ້ອງ ແລະ ຮັກສາຫົວໃຈ ແລະ ສິດຂອງເຮົາ. ສິດຂອງເຮົານະ, ການເຮົາປົກປ້ອງ ເຮົາຮັກສາໃນຊີວິດປະຈຳວັນ, ເຮົາເຂົ້າໄປຢູ່ໃນການພິທັກຮັກສາ, ປົກປ້ອງ ແລະ ຊຳລະປົກຄຸມດ້ວຍພະໂລຫິດຂອງພະເຢຊູ ຢູ່ໃນ 1 ໂຢຮັນບົດທີ 1 ຂໍ້ 7 ເນາະ. ແລ້ວເຮົາເຂົ້າໄປເອົາສິດຂອງເຮົາເຂົ້າໄປຮຽນຮູ້ສຶກສາຢູ່ໃນພະວະຈະນະທຳຂອງພະເຈົ້າ, ປົກປ້ອງຊຳລະຮັກສາເນາະ, ເໝືອນພະເຢຊູອະທິຖານຕໍ່ພະບິດາໃຫ້ພະອົງຊຳລະສາວົກຂອງພະອົງ ຜູ້ທີ່ເຊື່ອ ຜູ້ຕິດຕາມ ໃຫ້ບໍລິສຸດ ຢູ່ໃນໂຢຮັນບົດທີ 17 ຂໍ້ 17 ດ້ວຍຄວາມຈິງຄືພະຄຳຂອງພະເຈົ້າເນາະ. ຈັ່ງຊັ້ນ ອັນນີ້ເປັນຈຸດໜຶ່ງທີ່ເຮົາຕ້ອງຮຽນຮູ້ທີ່ຈະຮັກສາ. ເມື່ອເຮົາຕິດສະໜິດກັບພະວິນຍານບໍລິສຸດ ຜູ້ຮູ້ເຖິງສາລະພັດທຸກສິ່ງຢ່າງ, ຜູ້ຮູ້ກັບຄວາມຈິງ. ສະນັ້ນ ຄົນທີ່ເຂົ້າມາໃນຊີວິດຂອງເຮົາ, ເຮົາຈະລົມກັບໃຜກໍແລ້ວແຕ່, ຈະແທັກມາ, ຈະໂທມາ, ຈະອັນໃດກໍແລ້ວແຕ່ນີ້ນະ, ເມື່ອເຮົາໃກ້ຊິດກັບພະວິນຍານບໍລິສຸດ ແລະ ຮູ້ຈັກພະຄຳຂອງພະເຈົ້າ ແລະ ເຮົາຟັງໃນສິ່ງທີ່ຄົນເວົ້າ, ຄົນກ່າວ, ຄົນຂຽນ, ສັງເກດ, ພະວິນຍານກໍຈະເປັນຜູ້ຊ່ອຍເປີດເຜີຍໃຫ້ເຮົາຮູ້. ນີ້ແຫຼະ ເຮົາຈຶ່ງສາມາດຫຼີກລ່ຽງໄດ້. ແຕ່ລະປີເນາະ ຂ້ານ້ອຍກໍລຶບຄົນອອກຈາກເຟສບຸກ ແບບອັນບໍ່ເປັນຕາເລື່ອງຫັ້ນນະ. ເຮົາກໍເປັນຄົນທີ່ເປີດໃຈຢູ່ແລ້ວວ່າ ຜູ້ໃດຢາກເປັນເພື່ອນກໍເຮົາຮັບເອົາ, ຮັບເອົາກໍບໍ່ມີບັນຫາ. ແຕ່ວ່າ ໂອ້ ເບິ່ງໄປ ເບິ່ງໄປ ສັງເກດໄປ ເບິ່ງໄປ ອັນນີ້ບໍ່ເປັນຕາເລື່ອງລະ ບໍ່ມີຄຸນປະໂຫຍດຫຍັງ ກໍແບບຫ່າງໆອອກໄປເນາະ. ເຮົາຢູ່ສະເໝີ ເຮົາໄດ້ຍິນແມ້ແຕ່ການສອນຂອງຜູ້ເຖົ້າຜູ້ແກ່ເນາະ ເພາະວ່າເຮົາມີໝູ່ຄູ່ທີ່ດີ ເນາະ ເຮົາກະສາມາດໄດ້ຮັບ ຜ່ານສິດຂອງໝູ່ຄູ່ ເຮົາກໍສາມາດໄດ້ຮັບສິ່ງທີ່ດີເໝືອນກັນເນາະ. ສະນັ້ນ ການທີ່ເຮົາຜູກພັນກັບຄົນນະ ເຮົາກໍຕ້ອງເລືອກ ເຖິງວ່າເຮົາຈະເປັນຄົນທີ່ໃຈກວ້າງໃຈເປີດ ຄືຂ້ານ້ອຍແຫຼະ ຂ້ານ້ອຍກະເປີດກວ້າງ ກໍເປັນຄົນແບບສະບາຍໆ ຜູ້ໃດຈະເຂົ້າມາຜູກພັນກະບໍ່ມີຫຍັງ ບໍ່ມີບັນຫາ ຢາກມາລົມມາຄຸຍກັນກະໂອເຄ. ແຕ່ວ່າເຮົາກໍຕ້ອງສັງເກດໄປອີກວ່າ ບຸກຄົນທີ່ເຂົ້າມາຜູກພັນໃນຊີວິດຂອງເຮົານີ້ເປັນຄົນແບບໃດ? ຖ້າເຮົາຮູ້ສຶກວ່າມັນຈະມີໂພຍໄພອັນຕະລາຍ ບໍ່ວ່າຈະເປັນຄຳເວົ້າ ຫຼື ທ່າທີ ຫຼື ບໍ່ວ່າຈະເປັນການຂຽນ ບໍ່ວ່າຈະເປັນໃນຮູບແບບໃດ ຈະນຳທາງລົບເຂົ້າມາໃນຊີວິດຂອງເຮົາ ເຮົາກໍແຍກຕົວອອກ ຫຼື ຕັດອອກ ບໍ່ຕ້ອງໄປສຸງສິງ ບໍ່ຕ້ອງໄປຜູກພັນໃນຕົງນັ້ນ. ຊີວິດຢູ່ໃນບົນໂລກນີ້ມັນສັ້ນ ຊອກຫາສິ່ງທີ່ມັນຈະນຳຊີວິດຂອງເຮົາໃຫ້ຈະເລີນຂຶ້ນ ກໍຄືໃນທາງຂອງພະເຈົ້າ. ຜູກພັນກັບຄົນທີ່ຮັກ ທີ່ຈິງໃຈ ບໍ່ໜ້າຫວ້າຍຫຼັງຫຼອກ ບໍ່ສອງລີ້ນສອງໜ້າ ບໍ່ສວມໜ້າກາກ. ຖ້າເຮົາ ອັນນີ້ເວົ້າເຖິງໃນສັງຄົມຂອງມະນຸດເນາະ ດ້ວຍກັນ ເພາະວ່າຄົນສອງໜ້າ ຄົນສອງລີ້ນນີ້ມັນຫຼາຍເດ້ພີ່ນ້ອງ ໃນຍຸກປັດຈຸບັນນີ້ ຮູ້ໜ້າແຕ່ບໍ່ຮູ້ໃຈ. ສະນັ້ນ ຢາກເອົາບົດຮຽນໂຕນີ້ມາເຕືອນສະຕິ ໃຫ້ເຮົາພິຈາລະນາ ການທີ່ເຮົາຈະຮູ້ຈັກຄົນ ເຮົາຟັງຄຳເວົ້າຂອງຄົນ ແລະ ເມື່ອເຮົາເດີນໄປກັບພະວິນຍານບໍລິສຸດ ເຮົາມີພະຄຳຂອງພະເຈົ້າ ແລະ ພະຄຳຂອງພະເຈົ້ານີ້ຈະວັດແທກທຸກຢ່າງເລີຍ. ຟັງວ່າ ຟັງຄຳເວົ້າຂອງຄົນ ແລະ ເບິ່ງການກະທຳຂອງຄົນ ວ່າອັນນີ້ມັນສອດຄ່ອງກັບຫຼັກພະຄຳຂອງພະເຈົ້າບໍ່? ເມື່ອມັນບໍ່ສອດຄ່ອງໃນຫຼັກພະຄຳຂອງພະເຈົ້າ ແລ້ວເຮົາກໍຮູ້ວ່າ ອັນນີ້ມັນຜິດມັນພ້ຽນລະ ເຮົາກໍສາມາດ ເຮົາຈະຕັດອອກກໍໄດ້ ເຮົາຈະແຍກຕົວອອກກໍໄດ້ ຫຼື ເຮົາກໍທຳຕົວເສີຍໆ ບໍ່ສົນໃຈກໍໄດ້. ເພາະສິ່ງທີ່ຄົນເວົ້າຄົນທຳນະ ອັນໃດກໍແລ້ວແຕ່ ທີ່ເມື່ອມັນບໍ່ເປັນທາງບວກ ມັນບໍ່ສອດຄ່ອງໃນຫຼັກພະຄຳຂອງພະເຈົ້າ ກໍບໍ່ໄດ້ນຳຄວາມຈະເລີນ ຫຼື ນຳພະພອນເຂົ້າມາໃນຊີວິດຂອງພວກເຮົາເນາະ. ຈັ່ງຊັ້ນ ຢູ່ໃນໂລກສັງຄົມນີ້ ຄົນນີ້ມັນມີຮ້ອຍແປດແນວພີ່ນ້ອງ. ພະຄຳພີບອກວ່າ ໃນຍຸກສຸດທ້າຍ ຍຸກທີ່ເຮົາຢູ່ນີ້ແຫຼະ ຄວາມຮັກມັນຈະເຍືອກເຢັນ. ຄົນນະຈະເຫັນ ຈະເປັນຄົນທີ່ມີ ເຫັນຜົນປະໂຫຍດສ່ວນຕົວນີ້ນະ ຫຼາຍນະ. ເຮັດຫຍັງນະ ບໍ່ວ່າຈະເປັນເລື່ອງກຽດສັກສີ ບໍ່ວ່າເລື່ອງໜ້າທີ່ຕຳແໜ່ງ ເລື່ອງຜົນປະໂຫຍດ ເລື່ອງເງິນ ເລື່ອງວັດຖຸສິ່ງຂອງ ມີແຕ່ຈະທຳທຸກຢ່າງເພື່ອຕົວເອງ. ຄົນຢູ່ໃນປັດຈຸບັນນີ້ສ່ວນຫຼາຍມັນຈະເປັນແບບຊັ້ນເບິດແຫຼະນະ. ຈັ່ງຊັ້ນເຮົາສັງເກດເນາະ ພະເຢຊູກໍເຕືອນເດີ ພະເຢຊູເຕືອນຄືກັນ ກ່ຽວກັບເລື່ອງຜູກພັນ ຫຼື ຕິດຕາມກັບຄົນ ແມ້ແຕ່ຜູ້ນຳຄຳສອນອັນໃດກໍແລ້ວແຕ່ນະ ພະເຢຊູກໍສອນໃນຕົງນີ້ນະ. ພະເຢຊູເວົ້າເຖິງຫຍັງ? ເວົ້າເຖິງພວກຟາຣິສີເນາະ ຫຼື ພວກຟາຣິຊາຍນະ. ພະເຢຊູວ່າຈັ່ງໃດ? ຢູ່ໃນ ໄປໃສລະ? ເອົາ ຢູ່ໃນມັດທາຍ ຢູ່ໃນມັດທາຍບົດທີ 14 ເນາະ. ພະເຢຊູບອກວ່າ ພວກເຂົາເປັນຄົນນຳຄົນຕາບອດ, ຖ້າຄົນຕາບອດຈູງຄົນໄປ, ເຂົາທັງສອງກໍຈະຕົກລົງຂຸມ. ເຮົາພົວພັນກັບຄົນໃນຮູບແບບໃດ? ຄົນທີ່ຕາບອດໃນຝ່າຍວິນຍານ ບໍ່ເຂົ້າໃຈ ຄືວ່າບໍ່ຢູ່ໃນຄວາມກະຈ່າງແຈ້ງ, ບໍ່ຢູ່ໃນຄວາມຈິງ, ກໍຄືຢູ່ໃນຫຼັກພະຄຳຂອງພະເຈົ້າ ຫຼື ຢູ່ໃນພະເຢຊູຜູ້ຊົງເປັນຄວາມຈິງ. ຕາບອດມັນກໍມືດ, ບໍ່ມີແສງສະຫວ່າງ, ບໍ່ມີແສງສະຫວ່າງ, ບໍ່ຢູ່ໃນຄວາມຈິງ, ມັນມືດ, ມັນປົກ, ມັນຄຸມໝົດ ໃນເລື່ອງຂອງຝ່າຍວິນຍານເນາະ. ຈັ່ງຊັ້ນ ຄວາມກະຈ່າງແຈ້ງຢູ່ໃນພະເຢຊູ, ເພາະພະອົງເປັນທາງນັ້ນ, ໃນໂຢຮັນບົດທີ 14 ຂໍ້ 6 ພະອົງວ່າເຮົາເປັນທາງນັ້ນ ໃນຄວາມກະຈ່າງແຈ້ງ ໃນແສງສະຫວ່າງ ແບບເປັນໂຄມ ເປັນຕະກຽງ ເປັນແສງສະຫວ່າງ ສ່ອງແສງເຍືອງທາງ ຄືພະຄຳຂອງພະເຈົ້າເປັນແສງສະຫວ່າງນະ. ຢູ່ໃນຫຍັງ? ຢູ່ໃນເພງສັນລະເສີນສະດຸດີບົດ 119 ຂໍ້ 105 ເນາະ. ຈັ່ງຊັ້ນ ພະເຢຊູເປັນແສງສະຫວ່າງ ເປັນຄວາມຈິງ. ພະຄຳຂອງພະເຈົ້າເປັນແສງສະຫວ່າງ ເປັນຄວາມຈິງ. ຈັ່ງຊັ້ນນະ ເຮົາສັງເກດ ອັນໃດກໍແລ້ວແຕ່ ຈະໃນຮູບແບບໃດກໍແລ້ວແຕ່ ເມື່ອພະເຢຊູບໍ່ເປັນສູນກາງ ເມື່ອພະຄຳຂອງພະເຈົ້າບໍ່ເປັນສູນກາງແລ້ວນະ ບໍ່ເປັນໜຶ່ງ ເປັນເອກ ເປັນສູນກາງ ຫ່າງໆອອກ ຫຍັບໆອອກເນາະ. ແຕ່ວ່າໃນຈຸດນີ້ກະຂຶ້ນກັບພວກເຮົາທັງຫຼາຍທີ່ເປັນມະນຸດ ທີ່ມີສິດທິໃນການເລືອກ. ເຮົາມັກແບບໃດ ເຮົາເລືອກແບບໃດ ເຮົາຫວ່ານແບບໃດ ເຮົາເຊື່ອແບບໃດ ເຮົາໄດ້ແບບນັ້ນເນາະ. ຖ້າເຮົາມັກຢູ່ໃນຄວາມຈິງ ກໍຄືຢູ່ໃນພະເຢຊູ ຢູ່ໃນແສງສະຫວ່າງ. ເມື່ອຄົນຢູ່ໃນພະເຢຊູ ຢູ່ໃນແສງສະຫວ່າງນີ້ ເຮົາມີຄວາມຫວັງ ເຮົາມີອະນາຄົດ. ເພາະວ່າແສງສະຫວ່າງຈະສາຍແສງ ສ່ອງແສງເຍືອງທາງ ເຮົາຮູ້ເສັ້ນທາງນະ. ແຕ່ວ່າຖ້າເຮົາບໍ່ມີແສງສະຫວ່າງພາຍໃນ ກໍຄືພະເຢຊູບໍ່ເປັນສູນກາງ ບໍ່ເປັນໜຶ່ງ ບໍ່ເປັນເອກ ບໍ່ໄດ້ເປັນຫົວເປັນສີສະ ເປັນປະມຸກ ເປັນຈອມລາຊາ ຫຼືພະຄຳຂອງພະເຈົ້າບໍ່ເປັນໜຶ່ງເປັນເອກໃນຊີວິດຂອງພວກເຮົານະ ຄວາມມືດ ຫຼືເຮົາຈະເວົ້າບໍ່ວ່າຈະເປັນໃນດ້ານຂອງຝ່າຍວິນຍານ ຫຼືໃນດ້ານໃດກໍຕາມນະ ມັນຈະປົກຄຸມໃນຊີວິດຂອງພວກເຮົາ. ສະນັ້ນເນາະ ພະເຢຊູເປັນໜຶ່ງເປັນເອກ ພະຄຳຂອງພະເຈົ້າ ອົງພະວິນຍານບໍລິສຸດ ຜູ້ຮູ້ທຸກຢ່າງ. ສະນັ້ນການທີ່ເຮົາຈະຮູ້ຈັກຄົນນະ ຄືການເຮົາຕິດສະໜິດກັບພະວິນຍານ ການເຮົາຕິດສະໜິດກັບພະເຢຊູ ການເຮົາຕິດສະໜິດກັບພະຄຳຂອງພະເຈົ້າ ແລະເຮົາຈະຟັງໄດ້ ເຮົາຈະສາມາດສັງເກດໄດ້ໃນໂລກຂອງຝ່າຍວິນຍານ ເຮົາຈະເຂົ້າໃຈວ່າອັນໃດມາຈາກໃສ ອັນນີ້ມາຈາກເນື້ອໜັງ ອັນນີ້ມາຈາກຜີ ອັນນີ້ມາຈາກວິນຍານ ອັນນີ້ບໍ່ໄດ້ນຳຄຸນປະໂຫຍດ ອັນນີ້ບໍ່ໄດ້ນຳການເສີມສ້າງ ເຮົາກະແຍກຕົວອອກນະ ຢູ່ກັບພະເຈົ້າ ຢູ່ກັບພະເຢຊູ ຢູ່ກັບພະວິນຍານ ຢູ່ກັບພະຄຳຂອງພະເຈົ້າແຕ່ລະມື້ແຕ່ລະວັນນີ້ ຊີວິດຈະເລີນຂຶ້ນ ເບີກບານມ່ວນຊື່ນນະ ບໍ່ຕຶງຄຽດ ບໍ່ຫງຸດຫງິດ ບໍ່ໂສກເສົ້າ ມີພະລັງໃນການດຳເນີນຊີວິດ ມີພະລັງໃນການຮັບໃຊ້ພະເຈົ້າ. ມັນເກີດພະລັງອຳນາດເພາະຫຍັງ? ເພາະພະເຈົ້າຜູ້ຊົງພະຊົນຢູ່ພະເຢຊູ ຜູ້ຊົງພະຊົນຢູ່ພະເຈົ້າ ພະວິນຍານບໍລິສຸດປະທັບຢູ່ໃນຊີວິດຂອງເຮົາ ແລະພະຄຳຂອງພະເຈົ້າເປັນອຳນາດ ເປັນລິດເດດ ເປັນຕະກຽງ ເປັນໄຟ ເປັນໂຄມ ທີ່ຈະເຍືອງ ທີ່ຈະສາຍແສງ ທີ່ຈະເພີ່ມພູນເປັນຊີວິດ ເປັນອຳນາດ ເປັນທຸກຢ່າງ ເຂົ້າມາຫຼໍ່ຫຼອມໃນຊີວິດຂອງພວກເຮົາ ແລະເຮົາຈະສາມາດມອງເຫັນ ຟັງເຫັນໃນເລື່ອງຂອງໂລກຂອງຝ່າຍວິນຍານ. ຄວາມໝາຍວ່າຫູຕາວິນຍານເຮົາຈະເປີດອອກ ເຮົາຈະສາມາດສັງເກດໄດ້ວ່າອັນໃດເປັນອັນໃດ ຫຼືຄົນທີ່ເຂົ້າມາໃນຊີວິດຂອງພວກເຮົາ ທັກມາ ລົມມາ ຫຼືເວົ້າໃນຮູບແບບໃດ ເຮົາສາມາດເຂົ້າໃຈ ເຮົາສາມາດແບບຈັບປະເດັນໄດ້ວ່າອັນໃດເປັນອັນໃດ ແຕ່ບໍ່ແມ່ນຄວາມສາມາດຂອງເຮົາ ແຕ່ຄວາມສາມາດ ຄວາມລ້ຳເລິກນັ້ນມາຈາກພະວິນຍານບໍລິສຸດ ແລະມາຈາກພະຄຳຂອງພະເຈົ້າ. ນີ້ຄືການທີ່ເຮົາຈະຮູ້ຈັກຫົວໃຈຄົນ ຮູ້ຈັກຄົນຄືການຟັງວ່າປາກຂອງຄົນແຕ່ລະມື້ນີ້ເວົ້າຫຍັງ ຈົ່ມແບບໆນະ ຫຼືຄົນເອົາອີ່ຫຍັງລົງເຟສບຸກ ຫຼືໃນໂຊຊຽວມີເດຍນີ້ ສຳແດງອອກມາ ອາການຂຽນອອກມານີ້ ນັ້ນແຫຼະຄືຄົນນະ ເບິ່ງເອົາງ່າຍໆ ສະໄໝນີ້ນະ ຜູ້ໃດມີອັນໃດໃນຈິດໃຈກໍຈະສຳແດງອອກມາໃນຄຳເວົ້າ ດ້ວຍການກະທຳ ການຂີດຂຽນ ເອົາອັນນັ້ນເອົາອັນນີ້ລົງໃນໂຊຊຽວມີເດຍ ບໍ່ວ່າຕິກຕັອກ ຢູທູບ ອິນສຕາແກຣມ ຫຼືວ່າເຟສບຸກ ສົ່ງຂໍ້ຄວາມໃນຮູບແບບໃດ ທັງແມັດເຊັນເຈີ ທັງລາຍ ໃນເລື່ອງໂຊຊຽວມີເດຍ ເຮົາຮູ້ວ່າບຸກຄົນນີ້ໃນຈິດໃຈມີຊີວິດແບບໃດ. ແຕ່ຄົນທີ່ຢູ່ໃນທາງຂອງພະເຈົ້າ ທີ່ເຕັມລົ້ນດ້ວຍສັນຕິສຸກ ເຕັມລົ້ນດ້ວຍພະລັງ ເຕັມລົ້ນດ້ວຍຄວາມຊື່ນຊົມຍິນດີ ແຕ່ລະມື້ລະວັນກໍມີແຕ່ການສັນລະເສີນ ການນະມັດສະການ ການຂອບພະຄຸນ ການໜູນໃຈ ມັນກໍຈະເປັນແບບ ກໍຈະສຳແດງອອກໃນຮູບແບບນັ້ນນະ. ຖ້າຜູ້ໃດສະໝອງຈິດໃຈທີ່ປົກຄຸມດ້ວຍເນື້ອໜັງ ດ້ວຍຄວາມຢາກຂອງໂລກ ຫຼິ້ນຕິກຕັອກ ໂຊຊຽວມີເດຍ ເຟສບຸກ ຟັງເພງໂລກ ຫຼືເບິ່ງເລື່ອງໄຮ້ສາລະ ເລື່ອງຂ່າວບໍ່ເປັນຕາເລື່ອງ ຫຼືວ່າມີແຕ່ເລື່ອງຂອງເນື້ອໜັງເນາະ ມີແຕ່ເລື່ອງຂອງວັດຖຸສິ່ງຂອງ ເພາະຫົວໃຈຂອງຄົນເປັນແບບນັ້ນ. ແຕ່ຄົນທີ່ຢູ່ໃນຝ່າຍວິນຍານນະ ເມື່ອຫົວໃຈທີ່ເຕັມລົ້ນດ້ວຍພະຄຳຂອງພະເຈົ້າໃນເລື່ອງຂອງຝ່າຍວິນຍານ ທີ່ໄດ້ຮັບການຂັບເຄື່ອນຈາກອົງພະວິນຍານບໍລິສຸດຢູ່ໃນພາຍໃນ, ສິ່ງທີ່ອອກມາຈາກປາກ, ສິ່ງທີ່ເຮັດທີ່ທຳ ກໍເປັນເລື່ອງຂອງຝ່າຍວິນຍານ. ເພາະອາຈານເປົາໂລເວົ້າວ່າ ອານາຈັກຂອງພະເຈົ້ານີ້ບໍ່ແມ່ນເລື່ອງການກິນການດື່ມ ຢູ່ໃນໂຣມບົດທີ 4 ຂໍ້ 17 ແຕ່ເປັນເລື່ອງຄວາມຊອບທຳ, ສັນຕິສຸກ ແລະ ຄວາມຊື່ນຊົມຍິນດີໃນພະວິນຍານນະ. ສະນັ້ນ ເຮົາຈະຮູ້ວ່າຄົນທີ່ເດີນໄປກັບພະວິນຍານ ຫຼື ເດີນໄປກັບເນື້ອໜັງ, ເຮົາກໍສາມາດຟັງຄຳເວົ້າ, ເບິ່ງການກະທຳແຕ່ລະມື້ແຕ່ລະວັນ, ເບິ່ງນີ້ຜ່ານໂລດ, ເບິ່ງຜ່ານໂຊຊຽວມີເດຍ, ຜ່ານເຟສບຸກໂລດ, ແຕ່ລະມື້ແຕ່ລະວັນນີ້ຜູ້ໃດຊິໂຊອີ່ຫຍັງອອກມາ, ສາມາດຮູ້ວ່າບຸກຄົນຄົນນັ້ນນະເປັນແບບນັ້ນແຫຼະ. ເພາະວ່າຫຍັງ? ເພາະພາຍໃນຈິດໃຈຂອງເຂົາເຕັມລົ້ນແຕ່ສິ່ງເຫຼົ່ານັ້ນ. ເຂົາກໍເອົານີ້ໂພສເຂົ້າມາ, ເຂົາກໍຂຽນແບບນີ້, ເຂົາກໍເວົ້າແບບນີ້. ເພາະມັນຢູ່ພາຍໃນ, ພາຍໃນມັນເຕັມລົ້ນແຕ່ດ້ວຍທາງລົບ, ພາຍໃນເຕັມລົ້ນແຕ່ບັນຫາ, ພາຍໃນເຕັມລົ້ນແຕ່ກິເລດ ຄືຄວາມຢາກຂອງເນື້ອໜັງ, ກໍມີແຕ່ສຳແດງອອກມາໃນເລື່ອງຂອງເນື້ອໜັງ. ອັນນີ້ຄືການທີ່ເຮົາສັງເກດ ຮູ້ຈັກຄົນ, ຮູ້ຫົວໃຈຂອງຄົນ. ປະການແລກທີ່ພະເຢຊູສອນໃນວັນນີ້ ກໍຄືວ່າ ສິ່ງໃດທີ່ອອກມາຈາກປາກຂອງຄົນ ມັນກໍອອກມາຈາກໃຈ. ຟັງເບິ່ງວ່າແຕ່ລະມື້ ຄົນທີ່ຢູ່ໃກ້ຄຽງເຮົາ ຫຼື ຄົນທີ່ເຮົາຜູກພັນນຳ ຄຳເວົ້າອອກມາຈາກປາກເປັນຄຳເວົ້າແບບໃດ? ຄຳເວົ້າລົບ ຫຼື ຄຳເວົ້າບວກ? ຄຳເວົ້າທີ່ຖວາຍກຽດແດ່ພະເຈົ້າ ຫຼື ຊີວິດປາກທີ່ເຕັມລົ້ນດ້ວຍການຂອບພະຄຸນ ຫຼື ການນະມັດສະການ ຫຼື ການສັນລະເສີນ ຫຼື ການໜູນໃຈ? ອັນນີ້ຄືຈຸດທີ່ເຮົາສາມາດຮູ້ຈັກຄົນເນາະ. ບໍ່ຍາກ, ບໍ່ຍາກ, ງ່າຍໆ ການຮູ້ຈັກຄົນນະ. ແຕ່ກີ້ຂ້ານ້ອຍກໍບໍ່ຮູ້, ແຕ່ວ່າຍິ່ງເຮົາເຂົ້າໃກ້ພະເຈົ້າ, ຟັງການສອນການນຳຂອງພະວິນຍານ, ມີພະຄຳຂອງພະເຈົ້າເປັນຫຼັກຖານໃນການວັດແທກທຸກຢ່າງ, ເຮົາກໍເລີ່ມເຂົ້າໃຈ, ຮັບຮູ້, ມີປະສົບການກ່ຽວກັບຄົນອີກ. ຈະມາແບບໃດນີ້ກໍບໍ່ແມ່ນເຮົາເກັ່ງເດີ, ແຕ່ວ່າພະວິນຍານບໍລິສຸດ ແລະ ພະຄຳຂອງພະເຈົ້ານີ້ເປັນກະຈົກເປັນແວ່ນ ທີ່ຈະສາຍແສງ, ທີ່ຈະສ່ອງແສງ, ທີ່ຈະເຍືອງເບິ່ງນະ, ກວດກາເບິ່ງ, ຮູ້ໝົດທຸກຢ່າງ ຜ່ານພະຄຳຂອງພະເຈົ້າ, ຜ່ານອົງພະວິນຍານບໍລິສຸດເນາະ. ສະນັ້ນ ເປັນບົດຮຽນທີ່ເຕືອນສະຕິ ໃຫ້ເຮົາຮຽນຮູ້ທີ່ຈະສັງເກດຄົນ, ເບິ່ງຄົນ ວ່າຄົນທີ່ເຂົ້າມາໃນຊີວິດຂອງເຮົານີ້ເປັນແບບໃດ, ຄົນທີ່ເຮົາພົວພັນເປັນແບບໃດ. ຖ້າບໍ່ເປັນຕາເລື່ອງກໍຫຍັບອອກໄກໆເນາະ, ບໍ່ໄດ້ຊ່ອຍຊີວິດຂອງເຮົາດີຂຶ້ນ. ຖ້າຜູ້ໃດທີ່ເຂົ້າມາໃນຊີວິດຂອງເຮົາ ຜູກພັນ ແລະ ຊ່ອຍຊີວິດຂອງເຮົາປ່ຽນແປງໃຫ້ດີຂຶ້ນ, ຈະເລີນຂຶ້ນໃນທາງຂອງພະເຈົ້າ, ຈະເລີນຂຶ້ນ, ມີແລ້ວມີອີກໃນຄວາມຮັກ, ໃນສັນຕິສຸກ, ໄດ້ຮັບຄວາມຍິນດີ ມັນທະວີຄູນຂຶ້ນ. ໂຕນີ້ເຮົາກໍເປີດໃຈທີ່ຈະຜູກພັນ, ທີ່ຈະສາມັກຄີທຳຕໍ່ໆໄປເນາະ. ຂໍພະເຢຊູໄດ້ຮັບກຽດເນາະ. ສະນັ້ນກໍໜູນໃຈໃນວັນນີ້ກໍກ່ຽວກັບເລື່ອງການທີ່ເຮົາຮູ້ຫົວໃຈ, ເຮົາຈະຮູ້ຫົວໃຈຂອງຄົນ ຫຼື ເຮົາຈະຮູ້ຈັກຄົນໃນຮູບແບບໃດເນາະ. ກໍອະທິບາຍໄປຫຼາຍຮູບແບບ, ການທີ່ເຮົາຟັງຄົນຜ່ານພະຄຳຂອງພະເຈົ້າ, ຟັງການເປີດເຜີຍ, ການເຕືອນສະຕິ, ການບອກຂອງພະວິນຍານຢູ່ໃນເຮົາ, ພະຄຳຂອງພະອົງກັບອົງພະວິນຍານບໍລິສຸດເນາະ ແລະ ເຮົາຈະສາມາດຮູ້ຈັກຄົນ, ບໍ່ແມ່ນຄວາມເກັ່ງຄວາມດີ, ແຕ່ພະເຈົ້າຜູ້ຢູ່ໃນເຮົາເປັນຜູ້ສຳແດງຜ່ານພະຄຳຂອງພະອົງ, ຄືອົງພະວິນຍານບໍລິສຸດ. ຂໍພະເຢຊູໄດ້ຮັບກຽດເນາະ. ເອົາ, ເຮົາກໍຈະພົບກັນໃໝ່ໃນວິດີໂອໜ້າ, ໃນຄລິບໜ້າ, ຈະຄ່ອຍອອກມາແຕ່ລະຈຸດ, ແຕ່ລະຈຸດ. ມັນມີເລື່ອງລາວຢາກໜູນໃຈ, ຢາກແບ່ງປັນຢ່າງມາກມາຍເນາະ. ຂໍພະເຢຊູໄດ້ຮັບກຽດພຽງຜູ້ດຽວ. ເອົາ, ພີ່ນ້ອງ, ລົມກັນໃໝ່ໃນຄລິບໜ້າເນາະ. ເອົາ, ຮັກທຸກຄົນເດີ. ພະເຈົ້າອວຍພອນ, ພະເຈົ້າອວຍພອນ. ເອແມນ. ເອົາ, ບາຍບາຍ, ບາຍບາຍ. ໄປເດີ.